ວ່າຊິລອງມໍເຕີ ດຽວວັດຫາສາຍກົດມໍເຕີກ່ອນ ສີ່ເສັ້ນ ມີດຳ ແດງ ເຫຼືອງ ຫຍັງນີ້ ຂຽວ ຂຽວເຫຼືອງ ຂຽວເຫຼືອງນີ້ບໍ່ແມ່ນ ຂຽວເຫຼືອງເປັນສາຍກາວ. ດຽວຂຽນໂຈດໄວ້ກ່ອນ. ໂອ້ ນີ້ ມັນຊິໄດ້ຫາງ່າຍໆ. ເອົາ ອັນນີ້ເສັດ ກຳນົດເປັນດຳກໍແລ້ວກັນ. ອັນນີ້ເປັນແດງ ອັນນີ້ເຫຼືອງ. ດຽວວັດຫາຄ່າໂອມເອົາ ຊິໄດ້ຮູ້ວ່າກົດນີ້ ສາຍນີ້ເປັນຂົ້ວຫຍັງ. ນີ້ ເອົາ ວັດແບບມີສຽງດັງເອົາ. ເອົາໃນກ່ອນເນາະ ເອົາເຫຼືອງ ເຫຼືອງດຳ ດຽວຈັບເຫຼືອງ. ວ້າຍ ອັນນີ້ກໍຂີ້ເກືອ ບໍ່ໄດ້ຂູດ. ເອົາໃກ້ຄຽງເອົາ ເຫຼືອງ ເຫຼືອງດຳ ໄດ້ຈັກໂອມໜໍ? ເຫຼືອງດຳ ເຫຼືອງດຳ ເອົາ 2.7 2.7 ເນາະ ເຫຼືອງດຳ ເຫຼືອງດຳ 2.7. ເອົາດຳແດງ ແມ່ນບໍ່? ຫຼືເອົາເຫຼືອງ ຈັບເຫຼືອງກ່ອນລະ ເຫຼືອງແດງກໍໄດ້. ເອົາ ເຫຼືອງແດງ ຈັບເຫຼືອງລະ ເຫຼືອງແດງ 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 ນິ່ງໆ 8.6 ເຫຼືອງແດງ ເຫຼືອງ ເຫຼືອງແດງ 8.6. ບາດນີ້ກໍດຳ ດຳກັບແດງ ດຳກັບແດງ. ໂອ້ ໂຕນີ້ຫຼາຍເນາະ ດຳແດງ 11.2 11.2 ດຳ ດຳແດງ 11.2. ຜົມຊິຈຳງ່າຍໆ ຜົມຊິຫາຄ່າສູງສຸດ. ອ້າວ ຄ່າສູງສຸດນີ້ ຊິເປັນກົດ S ກົດ S ຫຼືວ່າກົດສະຕາດ. ຜົມຈຳແຄ່ສອງຄ່າ ແລ້ວກະຄ່າໜ້ອຍສຸດ ຊິເປັນກົດ C ກົດຄອມມອນ ຫຼືວ່າເປັນສາຍກາງ. ຜົມຈຳແຄ່ສອງຄ່າ. ວິທີການຜົມກໍຄື ເອົາສອງຄ່າບວກຜ່ານສາມຫຼ່ຽມ ບວກຜ່ານສາມຫຼ່ຽມຈັ່ງຊີ້ ບວກຜ່ານສາມຫຼ່ຽມ ສາມຫຼ່ຽມໃດໄດ້ຄ່າສູງສຸດກໍຄືເປັນຕາມຄ່າທີ່ເຮົາກຳນົດໄວ້. ເອົາຄ່າໃດກ່ອນ? ເອົາຄ່ານີ້ເນາະ ຄ່າສູງສຸດ 11 11 11.2 11.2 ມາຝັ່ງນີ້ ຝັ່ງນີ້ 8.6 8.6 ກໍເປັນເທົ່າໃດນີ້? 6 2 ກັບ 8 8 ແລ້ວ 11 11 19 ນີ້ 19 ຄ່ານີ້ໄດ້ 19.8. ທີນີ້ເດ້ ມາທາງນີ້ 11 ມາທາງດຳ 11.2 ກັບ 2.7 ເປັນ 13 13.9 ທາງນີ້ເປັນ 13.9 ທາງນີ້ມາເຫຼືອງ ມາສາມຫຼ່ຽມ ສາມຫຼ່ຽມເຫຼືອງ ສາມຫຼ່ຽມເຫຼືອງ 9 ເຮີ້ຍ 8 8.6 ກັບ 2.7 10 11 11.3 ທາງນີ້ໄດ້ 11.3 11.3 ກໍຮູ້ລະ. ອັນນີ້ຄ່າມາກສຸດ ອັນນີ້ຄ່ານ້ອຍສຸດ ອັນນີ້ກໍຄ່າປະມານຄ່າກາງ. ຄ່ານ້ອຍສຸດຊິເປັນຄ່າ ຊິເປັນຂົ້ວ C ຊົ່ວຄອມມອນ. ອ້າວ ໄດ້ລະ ຖ້າກໍວ່າເຫຼືອງນີ້ເປັນຄອມມອນ. ຄ່າສູງສຸດໂຕນີ້ກໍເປັນກົດ S ຖ້າກໍແດງນີ້ເປັນກົດ S ກົດສະຕາດ ເທົ່າກັບວ່າດຳ ດຳນີ້ກໍເປັນຄົນຣັນ. ໄດ້ລະ. ວິທີຂອງຜົມກໍຄື ຈຳຄ່າສູງສຸດກັບຄ່າຕ່ຳສຸດ ຄ່າສອງຄ່າບວກຜ່ານສາມຫຼ່ຽມ ຄ່າສູງສຸດກໍເປັນກົດສະຕາດ ຄ່ານ້ອຍສຸດກໍເປັນກົດຄອມມອນ ອັນທີ່ເຫຼືອກໍຄືເປັນຣັນ. ໄດ້ລະ ເທົ່າກັບວ່າ ດຽວກຳນົດກ່ອນ ເຫຼືອງ ສາຍສີເຫຼືອງ ສີດຳ ສີແດງ ເທົ່າກັບວ່າເຫຼືອງນີ້ເປັນກົດຄອມມອນເນາະ ຄອມ ສີດຳ ສີດຳນີ້ເປັນກົດຣັນ ສີແດງ ສີແດງກໍເປັນກົດສະຕາດ. ດຽວໄປລອງກັບອິນເວີເຕີ ມໍເຕີຍັງນິ່ງຢູ່ ໃຊ້ໄດ້ ແจ๋ວເລີຍ.